ܫܠܡܐ ܥܠܘܟ. ܫܠܡܐ. ܡܨܬ ܡܕܥܬ ܠܗ ܓܢܘܟ ܘܡܢ ܕܐܝܟܐ ܝܘܬ؟ ܐܢܐ ܐܡܝܪ ܕܢܚܐ، ܛܠܝܐ ܡܬܐ ܕܟܫܟܘܐ. ܢܠܐ. ܐܚܘܢܐ ܐܡܝܪ، ܡܘ ܒܐܡܪܬ ܩܐ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܠܐܟܐ ܓܘ ܐܬܪܐ ܘܗܪ ܗܕܟ ܡܛܟܣܬܐ ܕشأن المسيحي العالمي ܐܝܢ ܕܗܘܐ ܠܗ ܣܢܕܢܐ ܩܐܠܘܟ ܩܐ ܪܡܡܬܐ ܕܒܝܬܘܟ، ܝܢ ܣܢܕܬܐ ܩܐ ܒܝܬܘܟ، ܐܝܬ ܗܘܐ ܠܘܟ ܚܕܟܡܐ ܬܪܡܝܬ̈ܐ ܓܘ ܚܕܟܡܐ ܫܘܠܢ̈ܐ ܙܥܘܪ̈ܐ ܙܥܘܪ̈ܐ ܓܘ. ܕܘܙܘܬܐ ܪܒܐ ܒܣܝܡܐ ܪܒܐ لجنة خيرية ܘܐܝ منظمة لجنة شؤون ܐܦܝ، شأن المسيحي، ܗܘ ܒܣܝܡܐ ܪܒܐ. ܒܬܐ ܐܟܐ ܟܠܗ ܬܠܝܚܐ، ܬܚܝܢ ܦܘܪܝܐ ܡܒܝܢܐ ܗܘ ܩܡ ܬܪܥܐ. ܗܐ، ܦܘܪܝܐ ܡܒܝܢܐ ܡܚܝܐ ܬܦܝܚܐ، ܦܘܪܝܐ ܡܒܝܢܐ ܗܘ ܩܡ ܬܪܥܐ. ܐܬܐ ܠܗ ܩܡ ܥܒܕܝ ܠܗ ܠܢ، ܗܘ ܒܣܝܡܐ ܪܒܐ. ܟܡܐ ܝܘܡܢ̈ܐ ܡܘܡܫܠܘܟ ܒܝܗ ܠܗ؟ تقريبا ܚܡܫܐ ܝܘܡܢ̈ܐ. ܚܡܫܐ ܐܫܬܐ ܬܚܝܢ ܗܕ ܡܟܡܠܢ ܘܪܢ ܓܘ ܕܝܕܗ. ܚܡܫܐ ܝܘܡܢ̈ܐ؟ ܒܪܟܘܟ ܡܢ. ܘܐܬܝ، ܝܥܢܝ ܡܘ ܣܢܝܩܘܬ̈ܐ ܐܚܪ̈ܢܐ ܐܝܬ ܠܘܟ ܓܘ ܦܢܝܬܐ ܕܢܗܠܐ، ܐܚܢܢ ܫܬܐ ܕܢܗܠܐ؟ ܣܢܝܩܘܬ̈ܐ ܐܚܪ̈ܢܐ والله ܒܐܝܬܢ ܒܬܘܬ̈ܐ مثلا ܬܠܝܚܐ ܐܚܪܢܐ، ܘܐܝܬ ܠܢ مشروع مثلا مصلحة عامة ܝܠܗ، ܝܥܢܝ مشروع عام ܝܠܗ ܕܫܩܝܬܐ. ܐܦ ܐܝܬ ܠܢ ܫܩܝܬܐ، ܐܝ مصلحة عامة ܝܠܗ. ܘܐܝܬܢ ܒܬܘܬ̈ܐ مثلا ܡܚܕܘ ܕܝ ܬܠܝܚܐ، ܕܝܠܗ ܐܦ ܐܢ ܫܠܠܐ ܘܝܕܠܗ. ܡܢܕܝ ܐܚܪܝܐ ܡܘ ܒܐܡܪܬ ܩܐ ܐܢܝ ܐܢܫ̈ܐ ܣܢܕܢ̈ܐ ܕܝܠܗ ܓܘ ܘܕܪ ܘܩܐ ܣܝܥܬܐ ܕܥܘܕܪܢܐ؟ ܗܘ ܒܣܝܡܐ ܪܒܐ ܟܠܗ ܐܢ ܕܘܕܪ ܘܐܢ ܕܐܟܐ. ܗܘ ܒܣܝܡܐ ܪܒܐ ܘܛܢܢܐ ܕܡܢܬܚ ܡܢܗ ܕܩܡ ܠܗ ܒܐܝ واجب. ܒܣܝܡܐ ܦܚܬܐ، ܒܣܝܡܐ ܪܒܐ. ܥܙܝܙ. ܫܠܡܐ ܥܠܘܟ. ܫܠܡܐ ܛܒܬܐ. ܡܨܬ ܡܕܥܬ ܠܗ ܓܢܘܟ ܘܡܢ ܕܐܝܟܐ ܝܘܬ؟ ܐܢܐ ܓܝܘܪܓܝܣ ܝܘܚܢܐ ܗܕܘ، ܡܬܐ ܕܒܠܡܕ. ܓܘ ܢܗܠܐ، ܐܝ. ܪܒܐ ܫܝܢܐ. ܐܚܘܢ ܓܝܘܪܓܝܣ، ܕܐܟܝ ܗܘܐ ܣܢܕܬܐ ܐܚܪܝܬܐ، ܕܐܟܝ ܩܡ ܚܙܝܬܘܢ ܠܗ ܡܓܒ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܘܡܛܟܣܬܐ ܕشأن المسيحي العالمي ܩܐܠܘܟ ܘܩܐ ܒܝܬܘܟܘܢ؟ والله ܗܘ ܒܣܝܡܐ ܪܒܐ، ܐܢܐ ܒܝܬܝ، ܐܢܐ ܐܝ ܣܢܕܬܐ ܡܘܕܝ ܗܘܐ، ܩܐ ܡܘܕܝ ܗܘܐ؟ ܐܝ ܣܢܕܬܐ ܠܢ، ܝܥܢܝ، ܐܢܐ ܒܬܢ ܒܩܝܥܐ ܗܘܐ. ܐܬܐ ܗܘܐ ܠܗ، ܫܩܝܠ ܗܘܐ ܫܟܠܐ ܕܒܩܝܥܐ. ܬܝܒܐ ܒܝܬܝ، ܒܣ ܡܘ، ܐܢܐ ܗܐ، تقريبا ܪܒܐ ܪܒܐ، ܝܥܢܝ ܐܪܒܥܐ ܚܡܫܐ ܝܘܡܢ̈ܐ ܡܘܓܠܐ ܒܕܝܕܐ، ܟܠܗ ܡܚܝܠܗ ܒܕܪܝܠ، ܘܥܒܝܕ ܠܗ ܩܛܝܥ ܠܗ ܡܢ ܒܪܐ ܘܡܢ ܓܘܐ، ܩܛܝܥ ܠܗ ܒܦܪܙܠܐ، ܘܥܒܝܕ ܠܗ ܬܪܝ ܕܘܢܓ̈ܐ ܐܚܪ̈ܢܐ، ܡܘܨܠܐ ܠܗ ܠܕܘܢܓ̈ܐ، ܗܕܝܐ ܐܟܐ ܨܦܝܝ ܦܝܫ ܠܗ. ܘܐܘ، ܝܥܢܝ، ܣܒܒ ܕܝܠܗ ܒܩܝܥܐ، ܒܩܝܥܐ ܒܝܬܐ، ܒܣ ܡܚܝܠܗ ܐܢܐ صواريخ ܠܐܟܐ. تقريبا 11 صاروخ ܡܚܝܠܗ ܠܐܟܐ ܒܬ. ܐܝܢܝ ܡܚܝܠܗ ܐܢܐ صواريخ؟ ܬܘܪܟܝܐ. ܠܦܟܟܐ، ܐܝ مؤثرة، ܪܒܐ ܙܕܝܪܐ. ܝܥܢܝ ܟܕ ܝܠܗ ܡܚܝܐ ܩܘܪܕܝܐ، ܬܘܪܟܝܐ ܦܚܠܬܐ، ܗܘܠܗ ܡܐܬܘܪܐ ܠܒܬܘܢܝܟܘܢ. ܪܒܐ ܡܐܬܘܪܐ، ܠܐ ܒܣ ܒܝܬܝ. ܝܥܢܝ ܐܝ ܡܬܢ، ܐܢ ܡܬܘܬܐ ܐܚܪܢܐ، ܟܠܗ ܒܬ، ܐܝܬ ܚܕ ܦܩܐ ܙܥܘܪܐ ܕܝ ܦܝܫܐ ܓܘܪܐ. ܗܕܝܐ ܐܟܐ ܦܩܐ ܙܥܘܪܐ ܝܗܘܐ، ܡܢ ܡܚܝܠܗ صواريخ، ܟܠܗ ܦܬܝܚ ܠܗ، ܝܥܢܝ حتى ܦܘܪܐ ܡܒܝܢܐ، ܝܥܢܝ، ܐܬ ܓܘܐ ܚܙܝܬ ܗܘܐ ܠܗ ܦܘܪܐ ܩܡ ܬܪܥܐ. ܪܒܐ ܒܩܝܥܐ. ܗܘ ܒܣܝܡܐ ܪܒܐ لجنة خيرية. ܐܬܐ ܠܗ ܩܡ ܥܒܕܐ ܠܢ تقريبا ܬܠܬܐ ܒܬ̈ܐ ܥܒܝܕܐ، ܚܕ ܓܘ ܒܠܡܕ، ܚܕ ܓܘ ܓܘܠܐ ܘܚܕ ܓܘ ܟܫܟܘܐ. ܘܝܥܢܝ ܐܚܢܝ ܒܥܝܚ ܕܐܬܝ ܬܠܬܐ ܟܠܗ ܐܢܫ̈ܐ، ܠܐ ܒܣ ܬܠܬܐ ܠܢ. ܒܣ الإمكانية ܕܝܬܐ ܐܢܐ ܗܘܐ، ܐܢܐ ܬܠܬܐ ܒܬ̈ܐ ܕܝ ܥܒܝܕ ܠܗ، احتمال ܐܢ ܗܘܐ ܠܗ ܙܘܙ̈ܐ، ܬܘܕܝ ܬܠܬܐ ܟܠܗ بدون فرق. ܒܝܠ ܕܐܘ ܠܕܐܘ، ܟܠܗ ܝܘܚ ܐܚܘܢܘ̈ܬܐ. ܝܥܢܝ ܡܘ ܐܚܪܢܐ ܐܝܬ ܠܘܟܘܢ ܣܢܝܩܘܬܐ ܓܘ؟ والله ܣܢܝܩܘܬܐ ܐܝܬܢ ܒܬܢ، مواد ܕܝܬܐ ܠܐ ܬܙܐ، ܐܝܓܗ ܘܫܬܐ ܠܓܘ ܡܛܪܐ ܕܠܐ ܦܪܐ. ܨܠܝܐ ܡܝܐ ܝܠܗ، ܘܐܝܕܐ سقف، ܝܥܢܝ ܨܠܝܐ سقف ܝܠܗ، ܒسقف ܗܘܠܗ ܚܪܒܐ. ܐܝܓܗ ܐܢ ܡܨܝ ܥܒܕܝ ܠܢ ܐܦ ܐܝ ܚܕ، ܐܝܬ ܚܕ ܡܚܨܒܚ ܠܗ، ܨܒܚܝ ܠܗ، ܐܝܬ مادة ܠܝܠܘܢ ܓܘ ܕܝܕܗ. ܘܨܦܝܝ ܡܪܐ ܒܩܘܪܐ ܡܪܐ تقريبا ܚܕ ܚܡܫܐ ܫܢ̈ܐ ܗܕܟܐ، ܟܘܡ ܕܠܐ ܐܬܝܐ ܡܢ ܒܬ̈ܐ. ܗܐ، ܐܝܓܗ ܕܡܚ. ܚܝܠܐ ܕܐܠܗܐ ܡܛܠܒܘܟ ܡܛܝ، ܘܡܢܕܝ ܐܚܪܝܐ ܡܘ ܡܨܬ ܐܡܪܬ ܩܐ ܣܝܥܬܐ ܕܥܘܕܪܢܐ ܘܣܢܕܢ̈ܐ ܕܣܝܥܬܐ ܕܥܘܕܪܢܐ؟ ܗܘ ܒܣܝܡܐ ܪܒܐ ܣܝܥܬܐ ܕܥܘܕܪܢܐ ܐܬܐ ܠܗ ܥܒܝܕ ܠܗ ܫܘܠܐ، ܐܚܢܝ ܪܒܐ ܫܘܠܢ̈ܐ ܥܒܝܕ ܠܢ، ܝܥܢܝ ܣܝܥܬܐ ܕܥܘܕܪܢܐ ܥܒܝܕ ܠܢ ܫܩܝܬܐ تقريبا، ܚܕ ܓܗܐ ܥܒܝܕ ܠܗ 300 ܡܬܪ̈ܐ، ܚܕ ܓܗܐ ܐܚܪܬܐ ܐܬܐ ܗܘܐ ܠܗ ܥܒܝܕ ܠܗ 100، ܚܕ ܓܗܐ ܥܒܝܕ ܠܢ 400 ܡܬܪ̈ܐ. ܥܒܝܕ ܠܢ ܫܩܝܬܐ. ܒܣ ܡܘܕܝ إمكانية ܕܝܬܐ ܐܢܐ ܝܠܗ. ܠܐ، ܝܥܢܝ ܠܐ ܡܨܝܬ ܥܒܕܝ ܠܗ ܡܢ ܡܬܐ ܕܒܠܡܕ ܫܩܝܬܐ ܕܝܢ، ܡܢ ܡܬܐ ܕܒܠܡܕ ܗܠ ܟܡܪܐ ܒܟܬܐ ܝܠܗ. ܝܥܢܝ ܝܠܗ 7 ܟܝܠܘܡܬܪ، ܠܐ ܡܨܬ ܥܒܕܐ ܠܗ ܟܠܗ، ܠܐ ܝܠܗ ܝܥܢܝ ܚܕ ܚܘܟܡܐ ܩܕ ܡܨܬ ܥܒܕܝ ܠܗ ܟܠܗ. ܒܣ ܝܥܢܝ حسب إمكانيات ܕܐܝܬ، 100 ܡܬܪ، 200 ܡܬܪ، ܐܚܢܝ ܗܘܐ ܒܣܝܡܐ ܪܒܐ ܗܪ ܥܒܕ ܠܗ، ܝܥܢܝ ܐܚܢܝ ܛܢܢ ܡܢܬܚ ܡܢܗ، ܗܘܐ ܒܣܝܡܐ ܪܒܐ لجنة خيرية، ܘܒܣܝܡܐ ܪܒܐ ܐܚܘܢ.